ܟܠܢ ܥܕܘ ܒܐܩܪܝܬܘ ܕܗܣܢܐ ܕܝܣܐ ܒܫܦܘܠܐ ܕܘ ܛܘܪܐ ܕܩܪܕܘ، ܛܘܪܐ ܕܓܘܕܝ. ܐܩܪܝܬܘ ܕܗܣܢܐ ܚܠܝܘܐ ܒܘܪܝܫܐ ܕܐ ܬܫܥܝܢܝܘܬܐ ܘܕܪܝܠܗ ܐܒܘܬܐ ܟܕ ܚܙܠܟܘ، ܗܪ ܟܕ ܟܚܘܙܝܬܘ ܐܒܘܬܐ ܟܠܗ ܡܗܝ ܕܢܘܢܐ ܠܝ ܕܘܠܗ ܘܡܚܠܝܠܗ. ܒܬܪ ܒܐ ܢܫܢܐ ܚܪܘܢܝ ܕܥܝܪܝ، ܐܘ ܥܕܘ ܟܐ ܬܥܡܝܢܐ ܗܡܝܐ ܬܝܒܐ ܬܪܟܐ، ܝܘܣܦ ܩܘܓܘܢ، ܡܚܟܝܠܢ ܢܫܡܘ ܐܝ ܕܪܒܘ ܗܘܝܘ. ܝܘܣܦ، ܗܐ ܬܪܟܐ ܟܘ ܐܬܝ ܫܬܐ ܟܠܗ؟ ܐܝ، ܟܠܗ ܫܬܐ ܬܪܟܐ. ܐܝܡܢ ܕܥܪܠܘܟ؟ ܐܢܐ 4 ܫܢ̈ܐ ܘܢ ܕܥܝܪܐ ܟܠ ܐܬܪܐ. ܡܢ ܐܝܟܘ، ܡܢ ܐܠܡܢܝܐ ܐܬܝܠܝ، ܡܢ ܐܠܡܢܝܐ ܐܬܝܠܝ. ܘܐܢܐ ܘܚܠܝ ܐܬܝܠܢܝ، ܐܢܐ 4 ܫܢ̈ܐ ܘܐܟܐ، ܘܐܬܝܠܢ ܬܪܝ ܢܫܘܬܐ ܐܚܪ̈ܢܐ، ܐܢܝ ܡܬܐ ܢܚܢܝ، ܦܝܫܢ ܐܪܒܥܐ ܦܡܝܠܐ. ܐܪܒܥܐ ܦܡܝܠܐ، ܐܪܒܥܐ ܒܬ̈ܐ ܐܪܟܝܬܘ. ܐܝ، ܐܪܒܥܐ ܒܝܬ̈ܐ ܐܘܚܢܝ. ܫܬܐ ܟܠܗ؟ ܐܝ، ܟܠܗ ܫܬܐ ܐܪܒܥܐ ܐܘܚܢܝ. ܘܐܝܬܠܢ ܚܕ ܚܒܪܐ ܐܚܪܢܐ ܢܝܣܢ ܐܘܫ ܘܠܝܬܠܗ ܒܝܬܐ ܘܠܐ ܟܠܐ ܐܟܐ. ܕܝ ܚܘܕܢ، ܐܪܒܥܬܢ ܚܘܕܢ ܐܘܚܢܝ. ܒܩܝܛܐ ܠܐ ܐܬܢ ܢܫ̈ܐ ܕܗܣܢܐ ܠܩܝܛܐ؟ ܐܬܐ ܚܢܝ، ܐܬܐ ܠܐܙܢ، ܐܬܐ ܠܬܚܬܝ ܠܘܝ ܚܕ ܫܒܬܐ، ܚܡܟܐ ܬܪܝ ܫܒ̈ܐ. ܐܬܐ ܘܙܢܐ. ܐܘܠ ܐܚܘܢܝ ܐܟܐ ܠܓܒܝ ܚܕ ܫܒܬܐ ܘܠܐ ܚܕ ܒܐܘ ܬܪܝ ܫܒ̈ܐ ܐܚܪ̈ܢܐ ܒܙܠܐ. ܡܘ ܥܒܕܝܬܘ ܝܥܢܝ، ܙܪܘܥܘܬܐ، ܒܩܟܐ ܐܝܬܠܘܟܘܢ، ܡܘ ܥܒܕܝܬܘ؟ ܐܝܬܠܢ ܚܡܟܐ ܒܚܟܐ ܟܘܕܘܟܠܢ ܒܚܟܐ ܘܙܪܘܥܬܐ ܟܐ ܙܪܘܚܘ. ܙܪܘܚ ܚܛܐ ܘܒܚܟܐ ܟܐ ܬܪܨܘܟܠܢ. ܐܘ ܡܢܕܝ ܥܒܕܘܟܠܢ، ܡܐ ܒܥܒܕܘܟܢܝ. ܘܥܝܠܐ ܕܝܘܟܘܢ ܒܐܠܡܢܝܐ ܘܒܠܟܝܩܐ ܝܠܗ؟ ܐܝ، ܕܝ ܘܠܐ ܓܘ ܐܠܡܢܝܐ، ܕܚܠܝ ܘܐܢ ܐܚܪ̈ܢܐ ܚܒܪ̈ܢܐ ܐܚܪ̈ܢܐ ܓܘ ܒܠܟܝܩܐ ܥܝܠܐ ܕܝܗܢ. ܒܣܦܪܐ ܒܬܝ ܥܝܠܐ ܕܝܢ ܓܠ ܓܒܢ، ܟܝܬܐ ܘܟܝܙܝ، ܚܕ ܝܪܚܐ، ܬܪܝ ܫܒ̈ܐ. ܐܝ، ܟܒܐ. ܡܐ ܥܒܕ. ܩܕܪ ܕܝܢ، ܡܠܬ ܕܝܢ ܐܝܠܗ، ܡܢ ܥܘܠܕܐ ܘܩܕ ܫܪܒܙܝ ܓܘ ܐܬܪ̈ܘܬܐ. ܡܐ ܥܒܕܘܟܢܝ. ܗܪܟܐ ܗܫ ܥܣܟܪܝ ܒܘܠܓܐ ܡܚܫܘ ܠܗ؟ ܠܐ، ܠܐ ܝܠܗ ܓܘ ܥܣܟܪܝ ܒܘܠܓܐ. ܠܐ، ܠܐ، ܠܐ ܝܠܗ ܓܘ ܥܣܟܪܝ ܒܘܠܓܐ. ܡܬܢ، ܗܠ 3 ܟܝܠܘܡܬܪܐ ܡܠܠ ܡܢ ܡܬܢ، ܠܐ ܝܠܗ ܓܘ ܥܣܟܪܝ ܒܘܠܓܐ. ܐܝܬ ܗܘܐ ܚܕ ܩܘܪܕܝܐ ܗܪܟܐ ܐܡܪܗ ܥܣܟܪܝ ܒܘܠܓܐ. ܐܢܝ ܗܕܟ ܟܐܡܪܝ، ܒܠܐ ܠܐ ܝܠܗ ܓܘ ܥܣܟܪܝ ܒܘܠܓܐ. ܐܢܐ ܒܓܢܝ، ܬܠܬܐ ܢܘܩܛܐ ܐܝܬܢ، ܡܠܠ ܡܢ ܡܬܐ، ܟܠ ܢܘܩܛܐ 1 ܟܝܠܘܡܬܪܐ ܝܠܗ. ܒܓܢܝ ܡܙܠܝܢܐ، ܗܠ 3 ܟܝܠܘܡܬܪܐ ܥܠܠ ܡܢ ܡܬܢ. ܘܓܠܓܟ ܝܥܢܝ مستقبل ܕܗܣܢܐ ܡܐ ܗܘܝ؟ ܣܦܪܝܬܘܢ ܕܥܪ ܥܡܐ ܐܘ ܡܘ ܡܣܦܪܝܬܘܢ ܝܥܢܝ؟ ܒܐܠܗ ܐܚܢܝ ܣܦܪܘܟ ܐܬܐ ܢܫ̈ܐ ܡܠܬ ܕܝܢ ܐܝܡܢ ܕܐܬܐ ܓܬܐ، ܐܟܐ ܟܠ ܡܬܐ ܕܟܠܗ ܕܗܣܢܐ ܝܠܗ، ܠܐ ܝܠܗ ܕܝܚܘܕܝ. ܐܝܡܢ ܕܓܒܫ ܐܬܐ ܥܒܕ ܠܗ ܒܝܬܐ، ܘܦܪܚ ܠܝ ܘܐܛܪܚ ܠܝ، ܐܘ ܓܘ ܡܚܘܬܝ. ܟܣܦܪܘܟ ܐܬܐ ܢܫ̈ܐ، ܐܬܪܐ ܥܡܪ ܗܘܝ ܠܢ ܢܫ̈ܐ ܘܢܫܘܬܐ ܐܟܐ. ܘܕܠܐ ܐܬܐ ܓܠܐ ܟܝܬܐ. ܠܐ ܝܠܗ، ܐܠܡܢܝܐ ܟܐܡܪܝ muss، ܠܐ ܝܠܗ مجبوري ܐܬܐ. ܒܣ ܐܕܝܐ ܐܝܬ ܫܝܢܐ ܝܠܗ. ܐܘ ܕܝܠܗ ܐܘܡܬܢܝܐ ܓܪܓ ܗܘܝ ܠܗ، ܗܘܝ ܪܘܚܐ ܕܐܘܡܬܐ ܓܘ ܠܒܗ ܐܬܐ ܠܘ ܐܬܪܐ. ܚܕ ܐܢܫܐ ܕܠܐ ܗܘܝ ܠܗ ܪܘܚܐ ܕܐܘܡܬܐ، ܠܝܬ ܬܘ ܐܘܡܬܐ، ܠܝܬ ܬܘ ܐܬܪܐ. ܠܐ ܩܛܘܪ ܢܘ confort ܕܐܘܪܘܦܐ ܘܕܘܬܐ. ܠܝܬ ܬܘ ܐܬܪܐ. ܓܒܐ ܓܘ ܐܝܓܗ ܕܝܘܟ ܪܘܚܘܟ ܗܘܝ ܠܘܟ ܢܕ ܐܘܡܬܐ. ܐܘܡܬܐ ܠܐ ܝܠܗ ܡܐ ܗܣܢ ܚܘܕܝ. ܡܕܝ ܛܘܪ ܥܒܕܝܢ ܘܗܠ ܥܝܪܩ. ܐܘ ܥܕܘ ܫܝܢܘ، ܝܥܢܝ ܠܝܬܘ ܩܪܒܐ ܦܠܢ ܟܘ ܟܫܡܥܝܬܘ سلاح ܘܙܝܢܘ ܡܝܕܘܢܐ ܟܬܫܡܐ ܬܪܟܐ؟ ܠܐ، ܠܐ، ܠܐ. ܓܢܝ ܘܡܢܝ ܟܝܬܐ ܓܘ ܛܘܪܐ ܠܝܐ، ܚܕ ܡܬܐ ܠܐ ܟܒܪܝܐ، ܐܢܐ ܡܢ ܕܐܢܝ ܠܐ ܟܝܬܐ ܠܓܒܢ. ܟܘ ܒܢ ܐܚܢܝ ܠܐ ܝܘܚ ܠܐ ܡܢ ܕܐܢܝ ܠܐ ܡܢ ܕܐܢܝ. ܐܚܢܝ ܐܘܡܬܢ ܒܠܝܠܐ، ܡܢ ܐܬܪܢ ܒܠܝܠܐ، ܓܪ ܡܢܕܝ ܕܝܢ ܚܕ ܡܢܕܝ ܐܚܪܢܐ ܝܠܗ. ܝܥܢܝ ܠܐ ܝܘܚ ܠܐ ܡܢ ܕܐܢܝ ܠܐ ܡܢ ܕܐܢܝ ܐܚܢܝ. ܠܐ ܡܥܓܙܢܟܘ ܠܘ ܐܝ ܕܘܠܬܐ؟ ܠܐ، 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 ܕܘܠܬܐ ܠܐ ܓܠܐ ܡܥܓܙܠܢ، ܕܘܠܬܐ ܡܕܬܢ إمكانية ܟܘܕܠܢ ܐܚܢܝ، ܕܘܠܬܐ ܙܥܘ ܡܡܢܘܢܘܟ ܡܢܗ. ܝܥܢܝ ܡܐ ܐܘܪܚܢ، ܡܐ ܝܢ ܘܢܐ ܡܐ ܝܢ ܓܡܬܝܠܐ ܝܢܐ. ܫܒܒ̈ܐ ܩܘܪ̈ܕܝܐ. ܕܝܢ، ܟܠ ܡܢܕܝ كهرباء ܕܝܢ، ܟܠ ܡܢܕܝ ܕܝܢ ܡܬܝܠܐ ܠܗ ܕܘܠܬܐ. ܘܫܒܒ̈ܐ ܕܝܘܟܘܢ ܩܘܪܒܐ ܝܠܗ؟ ܠܝܬܠܘܟܘܢ problem؟ ܠܐ، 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 ܡܐ ܐܘ ܒܢ ܐܝܟܐ ܕܙܠܘܟ ܗܘܐ ܠܘܟ problem، ܓܘ ܐܘܪܘܦܐ ܓܘܕܢ problem، ܒܬܝܠܝ problem، ܠܘܕ problem، لكن ܐܚܢܝ ܡܐ ܒܢܐ ܫܒܒ̈ܝ. ܗܘܪ ܐܘܐ ܓܡܝܪܬ ܘܠܐ ܫܘܠܐ ܟܝܬܐ ܟܐ ܡܬܘܟܘܢ مساعدة. ܟܛܠܒ مساعدة، ܐܢ ܠܐ ܛܠܒ مساعدة. ܐܝܦ. ܐܙܚ ܚܙܚ ܠܥܕܬܐ ܕܥܘܡܪܐ. ܥܕܬܐ ܫܡܐ ܡܘ ܝܠܗ، ܥܕܬܐ ܕܕܝܢܐ ܩܕܝܫܐ؟ ܥܘܡܪܐ ܝܡܪܘܚ ܠܗ، ܥܘܡܪܐ ܕܦܪܛܢܝܐ ܝܠܗ. ܕܐ ܦܪܛܢܝܐ. ܐܝ، ܕܐ ܦܪܛܢܝܐ. فرق ܠܝܬܢ. ܐܚܢܝ ܡܫܝܚܐ ܚܝܐ ܝܠܗ، ܡܫܠܐ ܠܐ ܦܪܛܢܝܐ، ܠܐ ܣܘܪܝܢܝ، ܠܐ ܟܠܕܢܝ. ܐܟܐ جماعة ܕܝܢ ܐܝܬ ܗܘܐ ܠܢ ܬܪܝ ܬܠܬܐ جماعة ܕܐܟܢܝ. ܐܝܬ ܗܘܐ ܠܢ ܦܪܛܢܝܐ، ܐܝܬ ܗܘܐ ܠܢ ܥܕܬܐ ܕܢܣܛܘܪ، ܐܝܬ ܗܘܐ ܠܢ ܚܪܝܐ ܕܢܣܛܘܪ ܩܫܐ ܬܐܘܡܐ، ܕܠܐ ܝܠܗ ܣܘܪܝܢܝ، ܘܐܝܬ ܠܢ ܥܕܬܐ ܟܠܕܝܬܐ. ܒܠܝ ܐܝܗܐ ܡܬܐ ܕܢܣܛܘܪ، ܥܕܬܐ ܩܕܡܝܬܐ ܕܢܣܛܘܪ ܥܠܐ ܬܡܗ. ܒܠܝ فرق ܠܝܬܢ، ܓܪܓ ܚܕ ܐܘܡܬܐ ܝܠܗ ܘܚܕ ܗܝܡܢܘܬܐ ܝܠܗ. ܗܘܟܐ، ܗܘܟܐ. ܐܢܐ ܡܢ ܕܐܢܝ ܐܚܪ̈ܢܐ ܓܪܓ، ܬܘܪܟܝ ܟܐܡܪܝ ܦܣܦܝܣܐ ܝܢܐ ܐܢܐ ܡܢ ܕܐܢܝ ܐܚܪ̈ܢܐ. ܫܡܐ ܡܘ ܝܠܗ ܥܕܬܐ؟ ܟܐܡܪܘܚ ܠܗ ܥܘܡܪܐ، ܥܘܡܪܐ ܕܕܝܢܐ ܩܕܝܫܐ. ܒܣ ܕܝܢܐ ܩܕܝܫܐ ܠܐ ܟܪܐ. ܠܐ، ܠܐ، ܕܦܪܛܢܝܐ. ܒܣ ܟܡܝ ܕܦܪܛܢܝܐ. ܦܠܢ ܩܕܝܫܐ. ܦܪܛܢܝܐ ܠܐ ܟܡܝ ܦܠܢ ܩܕܝܫܐ. ܠܐ، ܠܐ. والله. ܐܝܠ، ܐܝܠ. ܒܝܬ ܐܝܠ. ܒܝܬ ܐܝܠ ܫܡܘ ܥܬܝܩܐ. ܒܝܬ ܐܠܗܐ. ܒܝܬ ܐܠܗܐ ܝܠܗ. ܒܝܬ ܐܠܗܐ، ܩܘܪܒܐ ܕܬܪܝ ܬܠܬܐ ܝܪ̈ܚܐ ܙܠܝ ܠܗܘܠܢܕܐ ܓܒ ܩܫܐ، ܩܫܐ ܡܬܝ. ܡܚܟܐ ܠܢ. ܟܐܡܪ ܒܝܬܐ ܡܕ ܐܝܬܢ ܥܘܡܪܐ ܒܝܬ ܐܠܗܐ ܝܠܗ. ܠܐ ܝܠܗ ܠܐ ܕܝܝ، ܠܐ ܕܕܘ ܣܘܪܝܢܝ، ܠܐ ܕܕܘ ܐܢܫܐ. ܒܝܬܐ ܒܝܬܐ ܕܐܠܗܐ ܝܢܐ. ܡܕ ܐܝܬܢ ܒܝܬ ܐܠܗܐ ܒܚܙܐ ܠܘܟ ܨܠܬ ܓܘܗ ܥܒܕܬ خدمة. ܟܛܥܝܬܘܟ. ܠܐܟܐ ܓܘ ܩܝܐ ܕܚܫܘܥܐ ܐܝܬܢ ܨܘܪܬܐ ܕܣܢܚܪܝܒ ܡܠܟܐ، ܨܘܪܬܐ ܥܬܝܩܬܐ، ܐܝܟܐ ܝܠܗ؟ ܗܘܠܗ ܐܟܐ، ܐܟܐ ܚܕ ܝܘܡ ܟܐܡܪܘܚ ܠܗ ܙܗܒܐ، ܐܟܐ ܒܬܪ ܕܗܘ ܛܘܪܐ ܡܚ ܗܘܠܗ ܬܡܐ. ܠܐ ܚܒܪܘ ܝܠܝ ܒܠܝܠܐ ܠܓܒܐ. ܐܝܬܠܗ ܨܘܪܬܐ، ܒܣ ܐܚܢܢ ܠܐ ܡܨܝܠܢ ܕܣܠܩܚ. ܗܕܝ ܚܦܟܐ ܐܝܬܠܗ مشكلة، ܠܐ ܒܢܙܢ ܬܡܐ. والله ܕܪܢܓܝ ܝܠܗ، ܠܐ ܝܠܗ ܛܘܛܕܝ. ܐܝܬܠܢ ܨܘܪܬܐ ܚܒܪܘ ܝܠܝ ܬܪܝ ܬܠܬܐ ܓܗ̈ܐ ܙܠܝ ܬܡܐ. ܚܒܪܘ ܐܣܟܢܕܪ ܓܒܝܪܐ ܚܒܪܢܐ ܬܝܢܐ ܙܠܢ ܬܡܐ، ܚܙܝܠܗ ܝܠܗ، ܣܢܚܪܝܒ ܝܠܗ ܬܡܐ. ܣܢܚܪܝܒ ܣܒܘ̈ܬܐ ܕܟܠܢ ܝܠܗ. ܗܘܟܐ. ܐܝܬܠܢ ܐܟܢܝ ܒܬܪ ܕܗܘ ܩܝܐ، ܐܝܬܠܢ ܚܕ ܥܘܡܪܐ ܐܚܪܢܐ. ܥܘܡܪܐ ܕܐܘܟܡܠ ܝܡܪܘܚ ܠܗ ܓܘ ܠܫܢܢ ܕܣܘܪܬ. ܐܘܟܡܠ. ܐܝ، ܐܘܟܡܠ. ܐܢܢܝ ܩܘܪܒܐ ܕܬܘܪܟܝ ܐܡܪܢܘܟ ܒܫ ܒܣ. 1200'ܠܪܕܐ ܐܝܬܠܗ ܬܡܐ ܐܝ ܕܝܪܐ. Orası şey, manastır. Manastırdı. O zaman bu Mollalar geldiler, 48 tane rahip orada öldürdüler. Moğollar, ha? Timurlenk, ha. Mollalar. Ondan sonra oradan öte yandan böyle 3 kilometre bir geniş derin dere vardır. Orası ona diyordular Dol Xınanı İşu. Xınanı İşu bir bişu matrandı. O da orada öldürüldü. Orayı hala şimdiye kadar diyor Dol, Dol yani çukur. Dol Xınanı İşu diyorlar orayı. Yani ta şimdi orası devlet bu şey yapmış, müze yapmış orası. Ama işte tabii tamir mamir edilmemiş. İki katlı bir eski kilisedir. Yeni orada gördük, o eskiden bilmiyorduk böyle alt katta, kelede, bodrumda. Bir mezarlık var içinde. Yani oraya daha öyle derine yetişmedik. Biraz zorluktur. Devlet de el koydu orayı. Artık bilmiyoruz. Okay. ܗܘܬ ܒܣܝܡܐ ܝܘܣܦ، ܬܘܕܝ ܣܓܝ، ܬܘܕܝ.